ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 01ରେ ବହୁତ ବହୁତ ସ୍ୱାଗତ। କାଳିଆ ଯୋଜନା ବିଭିନ୍ନ ପ୍ରକାର ଗଣମାଧ୍ୟମ ରିପୋର୍ଟରେ ଏବେ ଦେଖବାକେ ମିଲୁଛେ ଯେ ବହୁତ ଶୀଘ୍ର ପଇସା ମିଲବା, ଆର୍ ଏହି ଦିନ ପଇସା ମିଲବା ବୋଲି ଆପଣଙ୍କୁ ବିଭିନ୍ନ ପ୍ରକାର ଆମର ୟୁଟ୍ୟୁବର ଭାଇମାନେ ମତ ଦଉଛନ୍। ଆଜିର ଭିଡ଼ିଓରେ ମୁଇଁ ଆପଣକେ ସାଫ ସାଫ କହିଦେବି କାଳିଆ ଯୋଜନା ବିଷୟରେ। ଆର୍ ଆଜିର ଭିଡ଼ିଓରେ ସବୁ ରହିବା, ତାର ପୋଲଟା ଆମେ ଖୋଲିଦେମା ଆଜ୍ଞା। ତାର ଆଗରୁ ଯଦି ଆପଣମାନେ ଆମର ଚ୍ୟାନେଲକେ ନୂଆ କରି ଭିଜିଟ୍ କରିଥିବେ, ନିହାତି ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କାଳିଆ ଯୋଜନା ମାନ୍ୟବର ମୁଖ୍ୟମନ୍ତ୍ରୀ ପୂର୍ବତନ ନବୀନ ପଟ୍ଟନାୟକ ଆପଣମାନଙ୍କର ଲାଗି 6000 ଟଙ୍କା, ସରି, ଆମର 4000 ଟଙ୍କା ବର୍ଷକେ ଦିଆଗଲା। ଗୋଟେ ହେଲା ନୂଆଖାଇରେ ଆଉ ଗୋଟେ ହେଲା ଅକ୍ଷୟ ତୃତୀୟା। ଯେତେବେଲେ ଷ୍ଟାର୍ଟିଂ ଥିଲା, ସେ ଟାଇମ୍ରେ ମାନ୍ୟବର ମୁଖ୍ୟମନ୍ତ୍ରୀ 5000-5000 ଟଙ୍କା ଦିଆଗଲା। ଯେତେବେଲେ ଭୋଟ ଥିଲା, ଭୋଟ ସରିଲା ପରେ ଦିଆଗଲା ଆପଣମାନଙ୍କୁ 2000 ଟଙ୍କା ଲେଖା। ଏଇଟା ଗୋଟେ ବହୁତ ବଡ଼ ଦୁଃଖର କଥା ହେ। ତାପରେ ଦେଖନ୍, ଏବେ ଯେହେତୁ ଆମର ସରକାରଟା ପରିବର୍ତ୍ତନ ହେଇସାରିଛନ୍, ବହୁତ ଲୋକର ନଜର ଏବେ ରହିଛେ। ଆମେ ଗଣମାଧ୍ୟମରେ ବିଭିନ୍ନ ପ୍ରକାର ରିପୋର୍ଟ ଆମେ ଆପଣଙ୍କୁ ଜଣେଇଥିଲୁ। ଆର୍ ମୋର୍ ଇ ମେନ୍ ଟପିକ୍ ଆଜିର ଭିଡ଼ିଓ ବନାବାର ଉଦ୍ଦେଶ୍ୟ ହଉଛେ, ଆମର ଯେନ୍ ୟୁଟ୍ୟୁବର ଭାଇମାନେ ଅଛନ୍, ସେମାନକେ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ଇ ଯେନ୍ ମିସପ୍ରୋଭାଇଡ଼ କରୁଛନ୍, ଆମର ଅଡ଼ିଏନ୍ସ ଯେତେ ବି ଆମର ଚାଷୀ ଭାଇମାନେ ଅଛନ୍, ବହୁତ ସାରା କମେଣ୍ଟ ରହୁଛେ, ଭାଇ, କାଳିଆ ଯୋଜନା ଏଇ ଦିନ ମିଲବା ବୋଲି। ମତେ ବି ଆଜି ଦୁଇ ତିନି ଜଣ ଆମର ହ୍ୱାଟ୍ସଆପ୍ରେ ମତେ ମେସେଜ୍ କରିଥିଲେ, ଆଉ ତାଙ୍କର ଭିଡ଼ିଓ ମାନେ ବି ମତେ ପଠେଇ ଦେଇଥିଲେ। ତ ମୁଇଁ ସେ ଭିଡ଼ିଓ ଦେଖିକରି ଆପଣକେ ମୁଇଁ ସଚେତନ କରବା ଲାଗି ଇ ଭିଡ଼ିଓଟା ମୁଇଁ କରିଛେଁ। ଆର୍ ଆଗକେ ଦେଖନ୍, ଆପଣକେ ବିଭିନ୍ନ କଥା କୁହାଯାଉଛେ, ବଜେଟ୍ରେ ପାସ୍ ହେଲା ପରେ ଆପଣକେ ମିଲିବା କାଳିଆ ଯୋଜନା ବୋଲି କୁହାଯାଉଛେ। ଇଟା ସବୁ ବେକାର କଥା ଏ। ଆପଣ ଇ ଭଳିଆ ନ୍ୟୁଜ୍କେ ଆପଣ କେହି ବି ଭରସା ନାଇଁ କରନ୍। କାଁ ଯେ ଦେଖନ୍, ଇ ଯେନ୍ ନ୍ୟୁଜ୍ଟା ପ୍ରଚାର କରିଛେ କାଳିଆ ଯୋଜନା ଏହି ଦିନ ମିଲବା ବୋଲିକରି, କିନ୍ତୁ ପ୍ରକୃତ କଥା ହେଲା ଆଜ୍ଞା, କାଳିଆ ଯୋଜନା ଲାଗି ମୋହନ ସରକାର, ମାନ୍ୟବର ମୁଖ୍ୟମନ୍ତ୍ରୀ କିଛି ବି ଡିକ୍ଲେୟାର ନାଇଁ କରବା। ତ ସେଥିଲାଗି ଆପଣମାନେ ଇ ଜାଗାରେ ଖୁସି ହେବା ଦରକାର ନାଇଁ ନା କି କନଫ୍ୟୁଜ୍ ହେବା ଦରକାର ନାଇଁ ନା। କେବଳ ଏତ୍କି କହିଛନ୍, ଯେହେତୁ ସରକାର କହିଲେ ନା, କନକ ବର୍ଦ୍ଧନ ସିଂ ଦେଓ ଆମର କୃଷି ମନ୍ତ୍ରୀ ବି କହିସାରିଛନ୍ ଯେ କାଳିଆ ଯୋଜନାରେ ଯେତେ ବି ଅଛନ୍ ସେମାନକେ PM କିଷାନରେ ସାମିଲ କରାଯିବା ବୋଲିକରି। କିନ୍ତୁ ସେପାରେଟ୍ ଇ ବାବଦେ ଆପଣକେ 2000 ଦିଆଯିବା କି 4000 ଦିଆଯିବା, ସେ ବିଷୟରେ କିଛି ନାଇଁ କହେବା। କିନ୍ତୁ ଆମର ଯେନ୍ ବଡ଼ ବଡ଼ ୟୁଟ୍ୟୁବର ଭାଇମାନେ ଅଛନ୍, ସେମାନେ ଲେଖି ଦଉଛନ୍ ଥମ୍ବନେଲ୍ରେ କାଳିଆ ଯୋଜନା ଏହି ଦିନ ମିଲିବ ବୋଲିକରି। ମୁଇଁ କାଁ ଯେ ଥମ୍ବନେଲ୍ରେ ମୁଇଁ ବି ଏନ୍ତା ଲେଖିଲି ନା, ସଠିକ୍ କଥାଟା ଆପଣମାନେ ଜାଣବା ଦରକାର। ଆର୍ ଆପଣମାନେ ଭରସା ମନ କରିଛନ୍ ଆମର୍ ଚ୍ୟାନେଲ୍କେ ଯେ ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ଦେଲା ପରେ ହିଁ ଆମକେ ସତ୍ ଲାଗ୍ସି ବୋଲିକରି। ତ ଆପଣମାନେ ସେ କମେଣ୍ଟକେ ଏଖାନ ନେଇକରି ମୁଇଁ ଆପଣକେ ଭିଡ଼ିଓ ବନେଇଛେଁ। ତ ମୋର୍ ମେନ୍ ଉଦ୍ଦେଶ୍ୟ ହେଲା, ଇ ଯେନ୍ ଚାଷୀ ଭାଇମାନକେ ଠକା ଯାଉଛେ, ତ ଯା ତ ଆଜ୍ଞା ଗଭର୍ନମେଣ୍ଟ ତ ଯାହା ପରିସ୍ଥିତି କରିସାରଲା ନା, ଏବେ ଧାନ ପଞ୍ଜୀକରଣ ଅଷାଢ଼ ମାସେ, ଚାଷୀମାନେ ଏବେ ରୂପା ବିଡ଼ା ସେ କରବେ କି ଅଲଗା କାମ ସେ କରବେ, ସେଟା ଛାଡ଼ି କରି ସରକାର ବାହାର କରିଦେଇ ସାରଲା ଧାନ ପଞ୍ଜୀକରଣ। ଧାନ ପଞ୍ଜୀକରଣ ତାର୍ ଟାଇମ୍ ଟିକେ ଘୁଚେଇ ଦେଲେ ବି ଭଲ୍ ହେତା। କିନ୍ତୁ ଚାଷୀମାନେ ଦେଖୁନ୍, ଆଜି ଡେଟ୍ରେ କୌଣସି ଚାଷୀ ପାଖେ ଟାଇମ୍ ନାଇଁ ନା। ସବୁ ଚାଷୀ ସକାଲୁନ୍ ବେଲ୍ ବୁଡ଼ା ପତେ ଡୁଲିନେ ଖଟୁଛନ୍, ସିଜୁଛନ୍ ଆଜ୍ଞା। କାଁ ଯେ ରୂପା ଗଡ଼ା ଟାଇମ୍, ଧାନ ବୁନା ଟାଇମ୍, ଧାନ ତଲି ମରା ଟାଇମ୍, ଇ ଟାଇମ୍ରେ ଚାଷୀମାନଙ୍କର ପାଖେ ଟାଇମ୍ ନାଇଁ ନା, କିନ୍ତୁ ସରକାର ବାହାର କରିଦେଲେ ଧାନ ପଞ୍ଜୀକରଣ ଇ ଆମର 15 ତାରିଖରୁ ଆମର ଅଗଷ୍ଟ ମାସ ପତ ବୋଲି। ତ ସରକାର ଇ ମାସରେ ନାଇଁ ବାହାର କରି ଅଲଗା ମାସରେ କରବା କଥା ଏ। କିନ୍ତୁ ଇ ଯେନ୍ କାଲିଆ ଯୋଜନା ଟପିକ୍ କଥା ରହେଲା, ଇ କାଲିଆ ଯୋଜନା ସରକାର କିଛି ବି ଘୋଷଣା ନାଇଁ କରବା। ମୋର୍ ଯେତେ ବି ସବସ୍କ୍ରାଇବର ଆଜ୍ଞାମାନେ ଦେଖୁଛନ୍, ଆପଣଙ୍କୁ ମୁଇଁ ବିନମ୍ର ଅନୁରୋଧ କରୁଛେଁ, ଆପଣମାନେ ଇ ଯେନ୍ ବାକି ଚ୍ୟାନେଲ୍ ମାନେ ଯେନ୍ କହୁଛନ୍ କାଲିଆ ଯୋଜନା ଏଇ ଦିନ ମିଲିବ ବୋଲି ଆଜ୍ଞା, ପ୍ରକୃତ କଥା ହେଲା ଇଟା ହଉଛେ ମନଗଢ଼ା କାହାଣୀ। ତ ତେଣୁକରି ସରକାର କିଛି ବି ନାଇଁ ଘୋଷଣା କରବା, ସେଥିଲାଗି ଆପଣମାନେ ବିଶ୍ୱାସ ନାଇଁ କରନ୍। ଯେନ୍ତା ଆପଣମାନକେ କୁହାଯାଉଥିଲା ସୁଭଦ୍ରା ଯୋଜନାରେ ଏହି ଦିନ ମିଳିଯିବ, ଏଇ ଫର୍ମ ଫିଲ୍ଅପ୍ କରନ୍ତୁ, ରାସନ କାର୍ଡ଼ ନଥିଲେ ମିଳିବନି, ଇ ଭଳିଆ ଯେନ୍ ଆପଣମାନକେ କୁହାଯାଉଛେ ସବୁ ବେକାର କଥା, କୋଦୋ ପିଆଲ। ସେ ଭଳିଆ ଚ୍ୟାନେଲ୍ ମାନେ ଆପଣମାନେ ଠକୁଛନ୍। ଆର୍ ସେଥିଲାଗି ଆପଣମାନକେ ଅନୁରୋଧ ଯେ ଇ ଭଳିଆ କୌଣସି ସରକାର ବି ସୁଭଦ୍ରା ଯୋଜନା ଲାଗି ବି କିଛି ନାଇଁ କହେବା କିମ୍ବା କାଲିଆ ଯୋଜନା ଲାଗି ବି କିଛି ନାଇଁ କହେବା। ସବୁ ମନଗଢ଼ା କାହାଣୀରେ ୟୁଟ୍ୟୁବରେ ପ୍ରଚାର ହଉଛେ। ତ ସେଥିଲାଗି ଆପଣମାନେ ଇ କଥା ମାନକେ ଟୋଟାଲ୍ ବିଶ୍ୱାସ ନାଇଁ କରନ୍। ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଚ୍ୟାନେଲ୍ ଯଦି ଭଲ୍ ଲାଗିଥିବା ବୋଲେ ସବସ୍କ୍ରାଇବ୍ କରବେ, ଆର୍ ଯଦି ଭଲ୍ ନାଇଁ ଲାଗବା ବୋଲେ ଆଜ୍ଞା, ଯେନ୍ ମାନେ ଆପଣକେ ଠକୁଛନ୍, ସେମାନକେ ସବସ୍କ୍ରାଇବ୍ ସପୋର୍ଟ କରନ୍। ମୁଇଁ ଏଇନେ କହି ରଖୁଛେଁ, ଯେନ୍ ୟୁଟ୍ୟୁବର ଭାଇମାନେ ଠକୁଛନ୍, ସେ ଭଳିଆ ଭିଡ଼ିଓ ଦେଖବାଟା ବି ଟୋଟାଲ୍ ଆପଣମାନେ ବନ୍ଦ କରନ୍। କାଁ ଯେ ଇ କାଲିଆ ଯୋଜନାର କିଛି ବି ଡିକ୍ଲେୟାର ନାଇଁ ହେବା, ବଜେଟ୍ ବି କେବକେ କାଣା କରବେ, କାଣା ନାଇଁ, BJP ସରକାର କିଛି ଜଣେଇ ନାଇଁ ହେବା। ଯେନ୍ତା ଆପଣଙ୍କର 300 ୟୁନିଟ୍ ମାଗଣା ବୋଲି କୁହାଗଲା ଷ୍ଟାର୍ଟିଂ ଟାଇମ୍ରେ, ପଛେ ଆପଣଙ୍କର ବିଭିନ୍ନ ପ୍ରକାର କଥା ଗଲା, କେହିଁ ଗଲା ସେ 300 ୟୁନିଟ୍? ଫେର୍ ଗୁଟେ ଗରିବ ପରିବାର ଲୋକ୍ 300 ୟୁନିଟ୍ ପାଇବାଟା ମୁସ୍କିଲ। ସୋଲାର ସିଷ୍ଟମରେ ଆଜ୍ଞା, କେତେ ଖର୍ଚ୍ଚ ଆଉଛେ, 50-60 ହଜାର ଟଙ୍କା ଏଖା ମାଡ଼େ ଦେବେ, ପଛେ କାଲେ ଆପଣଙ୍କର ସବସିଡ଼ି ପଇସା ଆଏବା। ତ ସେ ଭଳିଆ ସ୍କିମ୍ କରି କରି ନାଇଁ କରି କରି କାଏଁ ଲାଭ ଅଛେ? ଯଦି ସରକାର ବି ସବସିଡ଼ି ଦେବାର ଅଛେ ବୋଇଲେ ନିହାତି ସେ ପଇସା କାଟି କରି ଦେବା କଥା, 20,000 କି 10,000 ହେଲେ ଗୁଟେ କରିପାରବା। କିନ୍ତୁ ପ୍ରକୃତ ଗରିବ ଲୋକ୍ ଆଜ୍ଞା, ଆଜିକାଲି ଯେନ୍ 50,000, 60,000, 80,000 ଟଙ୍କା ଖର୍ଚ୍ଚ ହେବା ଯଦି ସୋଲାର ପ୍ୟାନେଲ୍ ଲାଗି ବୋଇଲେ କରବା ଲାଗି ବି ଇଟା ବି ଅସମ୍ଭବ ଏ। ତ ଏଥିର୍ଲାଗି ଆପଣମାନେ ସବୁ ସଚେତନ ହିଅନ୍, ଜାଗ୍ରତ ହିଅନ୍। ଆର୍ ଇଟା ହଉଛେ ଯେନ୍ଟାକି ଓଡ଼ିଶାର ପରିବର୍ତ୍ତନ ଆପଣମାନେ ଚାହୁଁଥିଲେ, ଆମେ ବି ଚାହୁଁଥିଲୁ, ଇଟା ସେ ପରିବର୍ତ୍ତନ ଆମକେ ଦେଖବାକେ ମିଲୁଛେ ଆଜ୍ଞା।